ຂົ້າໄກ່ນ້ອຍແຊບໃດ ແລະ ບໍ່ເປັນເບົາຫວານອີກໃດ. ແມ່ນ ຢາກໃຫ້ພວກເຈົ້າເຂົ້າໃຈ ຢາກໃຫ້ຄົນໄທເຂົ້າໃຈ. ພວກເຈົ້າວ່າ ລາວນີ້ໄດ້ສອນກິນເຂົ້າ ອັນນັ້ນແຫຼະ ເຂົາວ່າຄົນບໍ່ຮູ້ນະ. ຄັນບໍ່ຮູ້ແລ້ວກໍຖາມເຂົາ ຖາມແບບ ຈັກຊິວ່າຈັ່ງໃດເນາະ ແປວ່າແຖໄປຫັ້ນນະ. ຄົນລາວນີ້ມາຢູ່ນີ້ນະ ແມ່ນແລ້ວ Apple Rice ຖືກຕ້ອງ. ເຂົ້າອາເມລິກາມີຫຼາຍຊະນິດ ເຂົາປູກ ເຂົ້າເຈົ້າ ເຂົ້າໜຽວ ປູກໄດ້ເບິດ. ອາເມລິກາເຂົາເກັ່ງເທັກໂນໂລຢີ ເຂົາມີເຄື່ອງມື ເຂົາໃຊ້ຄົນນ້ອຍ ເຂົາປູກເຂົ້າ. ອາເມລິກາປູກເຂົ້າບໍ່ໄດ້ໃສ່ນ້ຳເດ້. ເຂົາປູກເຂົ້າບໍ່ໄດ້ໃສ່ນ້ຳ ຄືລາວເຮົາໃດ ຄືໄທເຮົາໃດ. ລາວໄທເຮົາປູກເຂົ້າໃສ່ນ້ຳເດ້ ໃສ່ຂີ້ຕົມເດ້. ມັນກັບກັນ ແຕ່ຄົນບາງຄົນບໍ່ຮູ້ ບໍ່ຮູ້ວ່າໄດ້ປະໂຫຍດຈາກໃຜນັ້ນນະ ບໍ່ຮູ້. ບໍ່ຕ້ອງເວົ້າເດີ້ ຄົນບ້ານນາໂພ ຈັນຕະລາ ຟັງຄົນບ້ານນາໂພ ຄົນບ້ານນາໂພນີ້ທຸກໆ ຕອນລຸງມານະ ໄປເຂົ້າສູນມີສອງອາຄານ ຄົນແຖວນັ້ນທຸກໃດ ໂສ້ງຂາດໜ້າຜ້າຂາດຫຼັງ ໃສ່ເກີບແຕະ ເຂົ້າມາສູນ. ພໍ່ຕູ້ດຳ ບ້ານລາວຢູ່ໃກ້ສູນ ມື້ໃດກໍເຂົ້າມາ ເອົາ ພໍ່ຕູ້ດຳ ຊື້ນີ້ມາໃຫ້ແດ່ ຊື້ມາໃຫ້ແດ່ ແລ້ວເອົາໃຫ້ລາວເທື່ອ 20 30 ຂ້າລາວໄປຊື້ມາໃຫ້. ລາວກໍຂີ່ລົດສອງແຖວໄປ ແລ້ວຊື້ມາໃຫ້ໝາກພ້າວ ຊື້ພິກເກືອເຮືອດ່າງ ແປ້ງນອກແປ້ງນົວ ເສື້ອຜ້າ ລາວຊື້ມາໃຫ້ ຝາກລາວໄປ ເຮົາອອກບໍ່ໄດ້ເດ້. ອີກບໍ່ນານ ພໍ່ຕູ້ດຳໄດ້ລົດສອງແຖວ ອີກບໍ່ນານ ພໍ່ຕູ້ດຳໄດ້ເຮືອນສອງຊັ້ນ ມີລົດຫຼາຍຄັນແລ່ນ. ຄົນບ້ານນາໂພໄດ້ຂາຍເຄື່ອງຂາຍຂອງ ໄດ້ກິນໄດ້ຢາກ ກາຍເປັນເຮືອນຮັ່ງມີເບິດແຖວນັ້ນ. ອົບພະຍົບໄດ້ຫຍັງ? ໄດ້ເງິນມາແຕ່ຕ່າງປະເທດ. ເຖິງແມ່ນຢູ່ໃນສູນອົບພະຍົບ ແຕ່ມີຍາດພີ່ນ້ອງຝາກເງິນມາໃຫ້ ແລ້ວເຂົາກໍຈ່າຍເງິນ. ເຈົ້າເບິ່ງດູ ເກີດເປັນເສດຖະກິດໝູນວຽນ. ໄມ່ໃຊ່ວ່າເຂົາມາກິນຂອງຄົນລ້າໆໃດ໋. ອົບພະຍົບຢູ່ຫັ້ນ ເຂົາບໍ່ໄດ້ກິນຂອງເຈົ້າລ້າໆໃດ໋ ເຂົາຊື້ໃດ໋. ນີ້ ຢ່າຊິວ່າເຂົາກິນຂອງເຈົ້າລ້າໆໃດ໋. ເຂົາເອົາຂີ້ດິນ ເຂົາຢືມຂີ້ດິນກໍເທົ່າໃດ? 2 ຫຼັກມົນທົນບໍ ຫຼັກກິໂລແມັດມົນທົນ 1 ກິໂລແມັດກາເຣເທົ່ານັ້ນ ເຂົາເຊົ່າເຈົ້າ. ໜອງຄາຍກໍປະມານ 2 ກິໂລແມັດບໍ? ຫັ້ນແຫຼະ ເທົ່ານັ້ນແຫຼະ. ແຕ່ການຕອບແທນບຸນຄຸນມັນລົ້ນເຫຼືອເລີຍນະ. ຢາກໃຫ້ຮູ້ຈັກຄວາມດີຂອງຄົນລາວ ຄວາມດີຂອງຄົນທີ່ໜີມາຕ່າງປະເທດນີ້ ກໍຕອບແທນບຸນຄຸນຕັ້ງເຍອະ. ໄມ່ເຂົ້າໃຈ ຄຳໄມ່ເຂົ້າໃຈນັ້ນແຫຼະສຳຄັນ. ຍັງບໍ່ເທົ່ານັ້ນເດ້ ພວກລາວກູ້ຊາດລາວຂາວນີ້ນະ ເປັນກຳແພງ ເປັນກັນຊົນຕໍ່ຕ້ານຄອມມິວນິດໃຫ້ປະເທດໄທນະ. ຈົນກວ່າປະເທດໄທໝົດຈາກການຕໍ່ຕ້ານຄອມມິວນິດແລ້ວ ຄອມມິວນິດເຂົາສະວາມິພັກແລ້ວ ຈັ່ງໄດ້ສະຫຼາຍກອງກຳລັງຂອງພວກລາວກູ້ຊາດ. ໂອເຄ ຊັດເຈນໄໝ? ນີ້ຊັດເຈນໄໝເນຍ? ແທນທີ່ຄົນໄທຈະໄປເສຍຊີວິດ ຈະໄປຕໍ່ຕ້ານ ເຂົາສົ່ງຄົນລາວໄປຕໍ່ຕ້ານ ເຂົາສົ່ງຄົນລາວໄປເອົາຂ່າວ. ຮົ່ມເກົ້າ ເຂົາກໍເອົາຄົນລາວໄປລົບຈຳນວນໜຶ່ງ ເຍອະນະ 3-4 ພັນຄົນນະ. ເຂົ້າໃຈແລ້ວບໍ່? ຕາມລຸງວ່ານີ້ ລັດຖະບານໄທຄວນຈະຮັບຮູ້ນະ ຄວນຈະຂອບໃຈນະ. ຝຣັ່ງເສດນີ້ເອົາຄົນລາວໄປລົບຢູ່ດຽນບຽນຟູຕາຍ 3,000 ຄົນ. ພວກໃດລອດຕາຍມາໄປເມືອງຝຣັ່ງ ໄປທວງເອົາເງິນ ໄປທວງເອົາເງິນບຳນານເຂົາໃຫ້ເດ້ນະ. ຝຣັ່ງເສດຕ້ອງເອົາເງິນບຳນານໃຫ້ຄົນລາວນະ. ຜູ້ໃດເປັນນັກລົບເກົ່າສະໄໝດຽນບຽນຟູ ໄປບອກຊື່ນັ້ນຊື່ນີ້ ນາຍເຈົ້າແມ່ນຫຍັງ ຂ້ອຍຮູ້ຈັກຊັ້ນນັ້ນຊັ້ນນີ້ ເລກນັ້ນເລກນີ້. ຝຣັ່ງມັນໄປກວດເບິ່ງແລ້ວແມ່ນອີ່ຫຼີ ມັນເອົາໃຫ້ເງິນໃດ໋. ແຕ່ລາວນີ້ບັນຊີດຳ ບັນຊີມືດ ໄມ່ຮູ້ຈັກ ນິລະນາມ ໄມ່ມີຕົວເລກ ປິດລັບ. ຊັດໄໝ? ຊັດແລ້ວບໍ? ລຸງບໍ່ໄດ້ໂງ່ເດີ ລຸງຮູ້ຈັກເບິດ. ກໍລຸງເຮັດໝົດ. ແລ້ວຊິວ່າພວກເຮົາຕິດໜີ້ບໍ? ທີ່ຈິງພວກໄປຕາຍແລ້ວ ເຂົາແທນໜີ້ໝົດແລ້ວ ເຂົາເອົາເລືອດໄປແທນໜີ້ເດ້ ແທນໜີ້ເພື່ອປະຊາຊົນລາວນະ. ຮົ່ມເກົ້າເດ້ ຮົ່ມເກົ້າໄງ ເຫັນບໍ່ລະ? ໄປຕວດຊິ ມີໄໝ? ໄປຖາມພວກນັກຮົບນິລະນາມຊິ ໄປຖາມກົມ 33 ຊິ ເຂົາຮູ້ຈັກໄໝ? ຊັດບໍ່ລະ? ຖ້າບໍ່ຕໍ່ລຸງ ບໍ່ແຍ່ລຸງນະ ລຸງຈະບໍ່ເວົ້າຄວາມຈິງ. ຄັນແຍ່ລະລຸງເວົ້າ. ຄັນໃຫ້ພວກເຮົາທວງບຸນຄຸນ ອ້າວ ຕອນຂ້ອຍຮົບຊ່ວຍເຈົ້າເດ້ ເຈົ້າຄືບໍ່ໄດ້ມີຫຍັງໃຫ້ຂ້ອຍ? ມີບໍ່ເງິນບຳນານ? ມີບໍ່ຄ່າປ່ວຍການ? ຈັ່ງນັ້ນ ໂອ້ຍ ຂ້ອຍກໍໄປຮົບຊ່ອຍເຈົ້າຕອນເຈົ້າເປັນພະລາຊະຈັກລາວຫັ້ນນີ້. ຮົບຫຍັງ? ເຈົ້າໄປປ້ອງກັນປະເທດເຈົ້າອັນນັ້ນ. ເງິນກໍເງິນອາເມລິກາເອົາໃຫ້ເດ້. ເຈົ້າໄດ້ເງິນອາເມລິກາມະຫາສານເດ້. ເງິນຈາກ CIA ເດ້. ນັ້ນ ກໍບໍ່ແມ່ນເຖິງຂັ້ນນັ້ນ ໜຸ່ມເສລີ. ເຫັນວ່າກໍຊິໄດ້ ຢ່າໄປຕ້ານເຂົາຈົນເບິດ. ກໍຟັງ ຂ້ອຍນີ້ຟັງເບິດທຸກຊ່ອງໄທນະ. ຊ່ອງດີຊ່ອງບໍ່ດີ ຂ້ອຍກໍຟັງເບິດ ເພື່ອຂ້ອຍຢາກຮູ້ຈິດໃຈຄົນ. ເຂົາບໍ່ໄດ້ເຖິງການຕ້ານຂະໜາດນັ້ນເດ້. Il faut regarder, il faut écouter. ມັກບໍ່ມັກຕ້ອງຟັງ. ນ້ອງລັດດາວອນວ່າ Vous avez bien dit et bien expliqué. Les Thaïlandais pour qu'ils comprennent. Bravo mon frère. Merci beaucoup ma chère. ເຫັນບໍ່ລະ? ເພາະວ່າພີ່ນ້ອງຄົນໄທອາດຈະເຂົ້າໃຈຜິດກໍໄດ້ ວ່າຄົນລາວນີ້ເປັນປໍລະປັກຕໍ່ປະເທດໄທ. ໄມ່ໃຊ່. ຄົນລາວນີ້ເຂົາຈະໂປຣໄທນະ, ແຕ່ອັນທີ່ເຂົາຄຽດ ເຂົາຕອບ ເຂົາເວົ້າໃຫ້ໄທນະ ຍ້ອນວ່າຄົນໄທບໍ່ເຂົ້າໃຈເຂົາ ເຂົາຈັ່ງເວົ້າ. ຍ້ອນຄົນໄທດູຖູກບາງຄັ້ງກໍໄດ້. ຖາມວ່າຄົນໄທເຄີຍດູຖູກຄົນລາວໄໝ? ເຄີຍຄັບ. ລຸງເອງກໍຍັງຖືກດູຖູກ ເຄີຍດູຖູກມາແລ້ວນະ. ຂະໜາດໄປທ່ຽວຄືລຸງເວົ້ານັ້ນແຫຼະ ເອົາເງິນໄປຈ່າຍນະ ເປັນຫຼາຍໝື່ນນະ ຫຼາຍແສນນະ. ເດືອນໜຶ່ງເກືອບແສນລຸງໄປຈ່າຍນະ ໃນ 5 ເດືອນນັ້ນ ກໍຍັງຖືກດູຖູກນະ. ເຂົ້າໄປໜອງງູເຫົ່າປຶບ ແໝ ເພິ່ນວ່າ ຢູ່ກາຍເລີຍນະ ເພິ່ນວ່າ 5 ເດືອນນະ ເພິ່ນວ່າ. ເອົ້າ ຂ້ອຍຂໍມາ 6 ເດືອນ ຂ້ອຍໄປຢູ່ 5 ເດືອນ. ເພິ່ນເວົ້າວ່າເຮົານີ້ຢູ່ກາຍ 3 ເດືອນຫັ້ນນະ. ຟັນເລີຍ ເພິ່ນວ່າ ເພິ່ນບອກກັນຟັນເລີຍ. ໂອ້ ຂ້າພະເຈົ້ານີ້ສູນປານຫຍັງເດ້. ຄັນແມ່ນຢູ່ໃນອາເມລິການີ້ ລ່ວງປາກກັນແລ້ວ ເຫັນບໍ່ລະ? ອັນນີ້ ໂອ້ ມັນກໍເປັນຈັ່ງຊັ້ນແຫຼະ. ຄິດວ່າຄົນນະ ມັນບໍ່ໄດ້ຖືກເບິດທຸກແນວດອກ ມັນບໍ່ຖືກທຸກຢ່າງດອກ ການກະທຳ ການປະພຶດ ຄວາມເຂົ້າໃຈນະ. ຄິດວ່າເຂົາໂງ່ໃຊ່ໄໝ? ແຕ່ເວລາເຂົາໄມ່ມີແຜ່ນດິນ ເວລາເຂົາເກີດຢູ່ໃນພາວະແບບນີ້ ເຂົາກໍອາດຈະຍອມກໍໄດ້ນະ. ຄືລຸງນີ້ກໍຕ້ອງຍອມໄປກ່ອນນັ້ນແຫຼະ. J'ai compris. ດັ່ງນັ້ນລູກຫຼານຟັງລຸງເວົ້ານີ້ນະ ຈະໄດ້ເຂົ້າໃຈ. ລຸງບໍ່ໄດ້ມີປໍລະປັກ ລຸງບໍ່ໄດ້ມີອະຄະຕິຫຍັງເດີກັບພີ່ນ້ອງຄົນໄທ. ພຽງຕັ້ງແຕ່ວ່າສ້າງຄວາມເຂົ້າໃຈ. ຄັນເຂົ້າໃຈແລ້ວ ມັນກໍຊິເປັນມິດກັນໄດ້ ມັນກໍຊິຊ່ອຍກັນໄດ້ ມັນກໍຈະຮ່ວມມືກັນໄປໄດ້. ມັນແບ່ງເປັນສອງກຸ່ມລຸງ ຄົນນະ ກຸ່ມຕ້ານກັບກຸ່ມສະໜັບສະໜູນ ມີທຸກປະເທດ ທຸກເຊື້ອຊາດ. ກະແນ່ນອນ ຖ້າມັນມີກຸ່ມຕ້ານ ເຮົາກໍຕ້ອງບອກໃຫ້ເຂົາຮູ້. ລຸງຫາແນວຮ່ວມທີ່ຮູ້ ຫາແນວຮ່ວມທີ່ເຂົ້າໃຈ ໄມ່ດີໄໝ? ກໍຕ້ອງດີ ດີສຳລັບປະເທດໄທນະ ທີ່ລຸງພູດນີ້ນະ. ຄົນທີ່ໄມ່ເຂົ້າໃຈລຸງກໍບອກ ປະເທດໄທເປັນບ້ານເພື່ອນ ບ້ານພີ່ເມືອງນ້ອງ ໄວ້ໃຈໄດ້ກວ່າຫວຽດນາມ ໄວ້ໃຈໄດ້ກວ່າຈີນ. ແຄ່ຄົນໄທໄມ່ຮູ້ຄວາມຈິງກໍພູດໄປໃຫ້ເຂົາ ໄປເຮີດເຂົາ ໄປແຕະຕ້ອງຕາມໃຈເຂົາ ເຂົາກໍຕອບໂຕ້ເຈົ້າ. ມັນເລື່ອງປົກກະຕິ ແມ້ແຕ່ຍາດພີ່ນ້ອງເຈົ້າເດຊະ ເອື້ອຍນ້ອງກັນ ພວກເຈົ້າກໍຍັງຕີກັນ ຜິດກັນ ຂ້າກັນ ຍ້ອນມູນມໍລະດົກ. ເພາະວ່າພວກເຈົ້າສາມອ້າຍນ້ອງຜິດກັນ ຍ້ອນມໍລະດົກ ແມ່ລຳອຽງ ພໍ່ລຳອຽງ. ອັນນີ້ຄົນລະພໍ່ລະແມ່. ຖ້າເຈົ້າເວົ້າບໍ່ດີ ມັນກໍເກີດເປັນບໍ່ດີ. ແຕ່ລຸງນີ້ພະຍາຍາມໃຫ້ມັນດີ ພະຍາຍາມໃຫ້ມັນເຂົ້າໃຈ ພະຍາຍາມສື່ສານ ພະຍາຍາມບອກວ່າເຈດຕະນາມັນແມ່ນຫຍັງ. ຄົນເຮົາມັນຢູ່ໃນບ່ອນເຈດຕະນາໃດ. ໄມ່ໃຊ່ເຈົ້າຈະບອກ ມີຄົນດີ ມີຄົນບໍ່ດີ ໃນໃສກໍມີແບບນັ້ນນະ. ແຕ່ວ່າເຮົານີ້ເຈດຕະນາຫຍັງ? ເຈົ້າເລືອກອັນບໍ່ດີບໍ ຫຼືເຈົ້າຊິເລືອກອັນດີ? ຂ້ອຍເລືອກອັນດີຂ້ອຍ. ອັນໃດບໍ່ດີຂ້ອຍບໍ່ເອົາ. ເຫັນບໍ່? ຂອງກິນຄືກັນ ອັນມັນເປັນເສດຂ້ອຍຖິ້ມ. ເຫັນບໍ່ລະ? ແນວໃດບໍ່ດີຂ້ອຍຖິ້ມ ຂ້ອຍບໍ່ເອົາ. ຂ້ອຍບໍ່ເອົາຄອມມິວນິດ ຂ້ອຍບໍ່ເອົາຜະເດັດການ ຂ້ອຍບໍ່ເອົາຄວາມອິດສາບັງບຽດ ຂ້ອຍບໍ່ເອົາຄວາມຂົ່ມເຫງຜູ້ອື່ນ. ນັ້ນ ມັນກໍມີຄົນດີຄົນບໍ່ດີ ມີກັນທຸກໂລກ ແຕ່ວ່າຫຼັກການນຳ ຫຼັກການປົກຄອງ ຫຼັກຄວາມຄິດທີ່ລຸງກຳລັງໃຫ້ນີ້ ເປັນຫຼັກຄວາມຄິດທົ່ວໄປ. ຄົນໄທຄົນລາວນີ້ໄມ່ໄດ້ເປັນປໍລະປັກກັນ ແຕ່ລັດທິຄອມມິວນິດນັ້ນເປັນປໍລະປັກຕໍ່ປະເທດໄທແນ່ນອນ. ເຂົາທຳທ່າ ແຕ່ໃນໃຈເລິກໆແລ້ວເຂົາປອງຮ້າຍ. ຢາກຈະເຂົ້າໃຈກໍເຂົ້າໃຈນະ ໄມ່ຢາກເຂົ້າໃຈກໍໄມ່ເປັນໄລ. ຄົນໄທເຊື່ອວ່າທອງລຸນນີ້ຄິດດີກັບປະເທດໄທໃຊ່ໄໝ? ເຖິງຂະໜາດໃຫ້ໃບດັອກເຕີທອງລຸນ ກຽດຕິຍົດອັນສຳຄັນນະ ສູນອົບພະຍົບ ກອງເງິນຊ່ວຍເຫຼືອຈາກອາເມລິກາ ແລະ ຢູໂຣບ ຈາກສະຫະປະຊາຊາດ ຈາກນັ້ນແຫຼະ. ແມ່ນ ອັນນີ້ແມ່ນແນ່ນອນໂລດ ໄດ້ປະໂຫຍດ. ລຸງກໍຮູ້ວ່າໄດ້ປະໂຫຍດນັ້ນນະ ຄົນເອົາມາຂາຍເຂົາກໍກິນປະໂຫຍດ. ສະຫະປະຊາຊາດເບີກສາມກຳ ເຂົາກໍໃຫ້ສອງກຳ ໃຫ້ກຳເຄິ່ງ ເຂົາຕັດໄປເຄິ່ງໜຶ່ງເອົາໄປກິນ. ເຮົາກໍຮູ້ ແຕ່ເຮົາປາກບໍ່ໄດ້ ເຮົາເຮັດຫຍັງບໍ່ໄດ້. ເຮົາຮູ້ເບິດຫັ້ນແຫຼະ ຜູ້ໃດເຂົ້າມາເຮັດວຽກຢູ່ຫັ້ນ ຮັ່ງມີເປັນດີເບິດ. ເຂົາເອົາໄປເຄິ່ງໜຶ່ງ ເຂົ້າເຂົາໃຫ້ສອງເປົາ ເຂົາກໍເອົາໄປແລ້ວເປົາໜຶ່ງແລ້ວ ເຂົາເອົາມາເບີກແຕ່ເປົາດຽວ. ອັນທີ່ເສດທີ່ເຫຼືອຫັ້ນບໍ່ອຶດແຫຼະ ບັນຊີດຳກໍບໍ່ອຶດ ເຂົາເອົາໄປກິນນະ. ເຮົາກໍຮູ້ ບໍ່ແມ່ນບໍ່ຮູ້. ດັ່ງນັ້ນ ເຮົາບໍ່ໄດ້ຕ້ານປະເທດໄທເດີ ເຮົາບໍ່ໄດ້ ຄົນບໍ່ມັກຫັ້ນເຂົາມີແນ່ນອນ ຜູ້ເຂົາເຈັບນະ. ກໍຄືເວົ້າແຫຼະ ສາມອ້າຍນ້ອງມານຳກັນ ຜູ້ຍິງເອົາໄປຂົ່ມຂືນເຂົາຈົນເບິດ ເຈົ້າໜ້າທີ່ຕຳຫຼວດ ກໍປາກບໍ່ໄດ້. ຂ້ອຍກໍຮູ້ ຢູ່ອາຄານ 4 ຂ້ອຍຢູ່ອາຄານ 2 ເອົາປືນມາຈີ້ເຂົາ ເຂົາໄປນອນນຳເຂົາເບິດ ເອົາໄປປ່ຽນເອື້ອຍປ່ຽນນ້ອງເອົາໄປ ເຂົາກໍປາກບໍ່ໄດ້ ເຂົາກໍອົດທົນເອົາ ຊ່ຳຊາໄດ້ມາຮອດຕ່າງປະເທດ ມັນນັ້ນກໍມີ ແຕ່ເຮັດຫຍັງບໍ່ໄດ້ ເພິ່ນມີປືນ ຄັນເວົ້າຫຼາຍກໍຊິຫາຍໂຕ ບໍ່ມີຜູ້ໃດປົກປ້ອງ ເຂົາກໍຈຳເປັນຈຳຍອມ. ຄົນລາວນີ້ ຖາມຜູ້ຍິງລາວເດີ ຜ່ານປະເທດໄທນີ້ເຈັບມາກໆ ຫຼາຍຄົນເດີ ຜູ້ເປັນສາວມານີ້ນະ ເຈັບມາກໆເລີຍແຫຼະ ແຕ່ເຂົາພູດໄມ່ໄດ້ ຄັນເກີດເປັນເດັກນ້ອຍ 12 ປີ ລອດ ຄັນມຶງເປັນສາວງາມໆ ມຶງຈ້າງກໍບໍ່ລອດ. ເຫັນບໍ່? ຍາກຊິລອດ ເຈີໂລດ. ເອົ້າ ບໍ່ແຕ່ເວົ້າຍາກດອກ ຊື່ອີຕາສະຫງົບ ຊື່ແທ້ບໍ່ຮູ້ຈັກ ສູນນາໂພ ໄປຂົ່ມຂືນເດັກນ້ອຍ 14 ປີ ໃຫ້ມັນມີລູກ ແລະໃຫ້ມັນກິນຢາຕາຍ ພີ່ນ້ອງ ກໍບໍ່ໄດ້ມີເລື່ອງເທົ່າດຽວນີ້. ລຸງນີ້ເປັນຄົນຮັບອີນັ້ນມານະ ກິນຢາຕາຍມານະ 14 ປີ ເອົາມັນໄປຂົ່ມຂືນ. ທຳອິດວ່າມັນໄປກິນນ້ຳກິນຊາ ເອົາມັນໄປຫຍັງ? ເອົາມັນໄປເສີບນ້ຳເຫຼົ້າ ເສີບເຫຼົ້າ ເສີບໄປເສີບມາ ເພິ່ນເມົາແລ້ວເອົາມັນໄປຂົ່ມຂືນ. ຊື່ອີຕາສະຫງົບ ໃຜຮູ້ຈັກຢູ່ສູນນາໂພນັ້ນນະ? ຮູ້ຈັກບໍ່? ສະຫງົບແຕ່ໄມ່ສະຫງົບ. ຮະ? ແມ່ນໃຜຢູ່ສູນນາໂພຮູ້ຈັກບໍ່? ສະຫງົບນະ ຊື່ສະຫງົບແຕ່ໄມ່ສະຫງົບ ຫົວໜ້າສູນນາໂພ. ຜູ້ໃດຢູ່ 1981 ຫາ 1985 ຮູ້ຈັກໂລດ. ລຸງນະຢາກ ໃຈຊິຂາດແລ້ວ ຢາກຟ້ອງຢາກຮ້ອງນະ ຊິໄປຟ້ອງຮ້ອງຢູ່ໃສ? ຖ້າໄປຟ້ອງຮ້ອງແລ້ວມີເລື່ອງອີກ ແມ່ນບໍ່ລະ? ມີເລື່ອງອີກ. ອີນັ້ນນະ ມັນບໍ່ແມ່ນຫຍັງ ແມ່ມັນເປັນຄົນຫວຽດ ແຕ່ລຸງກໍຍັງສົງສານໄດ້ ຫວຽດກໍໄດ້ ເປັນຄົນຫວຽດ ມັນຜາຂາວງາມອີນັ້ນນະ 14 ປີ ມັນເໝືອນດັ່ງ 15 16 ແລ້ວ ໂຕມັນນະ ມັນຂາວໂອສວຍ ຄົນງາມໃດ໋. ນັ້ນ ເຫັນກັບຕາແມ່ນບໍ່ ກາມິໂກະ ເຫັນກັບຕາ. ດັ່ງນັ້ນ ຢ່າ